ຂອບຄຸນທີ່ເອົາເງິນບາດມາໃຫ້ໝໍລຳໂອມເດີ ຂອບຄຸນຄັບຜົມ. ໂອ້ ແມ່ຍອມຮັບ ມາຮູ້ໄໝ ຖ້າຄົນລະເມັດໜຶ່ງ ຄົນຄົນຈັບອົມຈັບມື ຈັບເຊົ້າຈັບເຢັນ ທີ່ເຄີຍຈັບເຢັນ ທີ່ເຄີຍຈັບອົມ ອີຫຼ້າ ຈ້າ ບາງກະອົມ ບາງກະດູດ ບາງກະດູ ໄດ້ຍິນສຽງ ນອນເປັນຊື່ໆ ນົມເປັນສິ່ງບຳລຸງຮ່າງກາຍ ບໍ່ໄດ້ກິນຫຼາຍຊື່ໆ ກະມີແຮງໄດ້ຢູ່ດີເອີຍ. ສຽງອີ່ຫຍັງຍ້ອຍຍຳຍາງ ຊອຍແດ່ ຊອຍແດ່ ຊອຍ ຊອຍ ພີ່ນ້ອງຟັງຊອຍ ຊອຍ. ສາວສຳນ້ອຍບໍ່ຮູ້ຈັກ ນົກພົງສະກອນ ຢູກິ ເພັດພະຕາ ບັດຖືກຜູ້ບ່າວຈັບກາງຂາ ກາງຂາ ໂອ້ຍ ພີ່ນ້ອງຮູ້ຈັກບໍ່ວ່ານ້ອງຢູກິເປັນລູກເຄິ່ງຍີ່ປຸ່ນໄທເດ້ລະ ພະນາວາ ພະນາວາ. ຊອຍນຳແດ່ ຊອຍນຳແດ່ອີຫຼ້າ ຊອຍ ຊອຍ ພີ່ນ້ອງຟັງຊອຍ ນ້ອງແທ້ໆ ລື່ນຄວາມຕາຍເຂົາ ຜູ້ໃດມັກຜົວເຂົາຂໍສຽງດັງໆ. ໂອ້ຍ ຫາມັກຜົວເຂົານີ້ກະໄດ້ ອີຫຼ້າໃຫ້ໝໍແຄນຊອຍນຳແດ່ ໝໍແຄນຊອຍເບິ່ງກັນ ເອົາລະ ຊອຍຈັກຄາວແດ່ ຊອຍຊ້າໆ ຢ່າຊອຍເລັວເດີ ຊອຍ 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 ພີ່ນ້ອງ ມຶງເວົ້າໃຫ້ຖືກຄີດົນຕີດູບັກຫ່າ ແຕ່ເວົ້າກໍບໍ່ຖືກຄີປານໃດ ສະຫຼອງເພງຊິສ່ຳໃດ ເອົາໝໍແຄນ ເອົາວ່າເບິ່ງໃໝ່ ອາຈານໝໍແຄນ ຊອຍ ຊອຍ ພີ່ນ້ອງຟັງຊອຍ ອີ່ຫຍັງກັນ. ຊອຍໃໝ່ ຊອຍໃໝ່ ຊອຍ ຊອຍ ພີ່ນ້ອງຟັງຊອຍ ຟັງຊອຍ ໄຟໄໝ້ໝອຍດັງຈວດ ໝອຍ ບໍ່ແມ່ນຄົນລະຫາ ຄົນລະກ່ອນ. ອີຫຼ້າ ລຸ້ນນີ້ເຂົາເອີ້ນວ່າ ຈະໄປ ເອົາມາຫຍອດຊື່ໆ ບໍ່ຕ້ອງຄຽດດອກ ໂອ້ຍເນາະ ເຈົ້າຂອງອາຍຸ 15 ປີ ພີ່ນ້ອງ 15 ປີ ເຂົາເອີ້ນວ່າ ຫຼັງຈາກ 15 ປີນີ້ບັດ ເປັນຈັ່ງໃດ ຂຶ້ນມາ 25 ເຂົາເອີ້ນວ່ານົມ ຫຼັງຈາກ 25 ຂຶ້ນມາຫາ 35 ເປັນຈັ່ງໃດອ້າຍ ລົມ ເປັນຈັ່ງຊີ້ ເອົາຫາມາເວີຍ ຫາມາເວົ້າອາຈານຄັບ ຊ່ວງນີ້ ໄອ້ແດງ ຍົວໆ ຄັບ ແມ່ຮ້າງ ມະຫາ